ອັບເດດລ່າສຸດໃນຕອນນີ້, ທີມກູ້ໄພໄທລາວທີ່ໄປປະຕິບັດໜ້າທີ່ຢູ່ເມືອງລ່ອງແຈ້ງ ແຂວງໄຊສົມບູນ ຍັງຕາມຫາ, ຍັງບໍ່ສາມາດເຂົ້າຖ້ຳໄປຊ່ວຍເຈັດຄົນທີ່ຕິດຖ້ຳໄດ້. ມື້ນີ້ເປັນມື້ທີເຈັດ, ນັ້ນໝາຍຄວາມວ່າ ໂອກາດທີ່ເຂົາເຈົ້າຈະອົດຈະຢາກຂາດນ້ຳນັ້ນມີສູງ, ທຸກວິນາທີນັ້ນມີຄ່າ. ສະບາຍດີ FC ແຟນຄລັບຂອງເຈເວົ້າລາວ ທັງສອງຟາກຝັ່ງແມ່ນ້ຳຂອງ, FC ຂອງນ້ອງທິດາລາວ, FC ບ້ານສີວິໄລ ໝົດສູ່ຜູ້ສູ່ຄົນ. ຄລິບນີ້ເຈເວົ້າລາວຂໍພາທຸກທ່ານເນາະ ໄປຕິດຕາມອັບເດດຂອງທີມງານກູ້ໄພໄທລາວ ແລ້ວກະທີມງານກູ້ໄພຈາກຟິນແລນ ທີ່ມາປະຕິບັດໜ້າທີ່, ເຊິ່ງປັດຈຸບັນນີ້ເປັນເຫດການຮີບດ່ວນລະດັບຊາດຂອງປະເທດລາວໄປແລ້ວ. ຄັນຖ້າທຸກຄົນຕິດຕາມເຈເວົ້າລາວ ກໍຈະໄດ້ເຫັນເຮັດໄປສອງຄລິບນັ້ນແລ້ວທ່ານຜູ້ຊົມ, ກໍຄືມີຄົນລາວ 10 ຄົນເຂົ້າໄປຂຸດທອງຢູ່ໃນຖ້ຳແຫ່ງໜຶ່ງ ແລະກໍເກີດຝົນຕົກໜັກ, ນ້ຳໄຫຼເຂົ້າໄປໃນຖ້ຳ, ໜີອອກມາໄດ້ສາມຄົນ, ຍັງເຫຼືອເຈັດຄົນບໍ່ສາມາດອອກມາໄດ້, ເພາະປາກຖ້ຳນັ້ນມັນບໍ່ໄດ້ເປັນຖ້ຳ, ມັນເປັນຮູ. ພໍຫຼົມໂຕຄົນເຂົ້າໄປປະມານ 100 ແມັດ ແລ້ວຈັ່ງຈະໄປໂຜ່ອອກໂພງຖ້ຳຕ່າງໆ. ທີມງານຂອງປະເທດໄທ, ກູ້ໄພໄທນະ ມາຮອດເປັນມື້ທີສາມແລ້ວ ຮ່ວມກັບກູ້ໄພລາວ, ແຕ່ວ່າບໍ່ສາມາດທີ່ຈະທະລຸທະລວງເຂົ້າໄປເຖິງເປົ້າໝາຍທີ່ຕັ້ງເອົາໄວ້. ປັດຈຸບັນນີ້ລະດົມກັນເອົາປ້ຳດູດນ້ຳ, ລະດົມກັນເອົາທໍ່ດູດນ້ຳ ເຂົ້າໄປທາງດ້ານໃນເພື່ອຈະສູບນ້ຳອອກມາ, ຍິ່ງສູບເທົ່າໃດ ຝົນຕົກໜັກ ຝົນກໍໄຫຼເຂົ້າໄປຄືເກົ່າ. ເຊິ່ງທີມງານກູ້ໄພໄທເອີ່ຍປາກບອກວ່າຍາກກວ່າຖ້ຳຫຼວງສອງເທົ່າ. ຖ້ຳຫຼວງນີ້ມັນຍາວຢູ່, ແຕ່ວ່າທາງທີ່ເຂົ້າໄປມັນກວ້າງ, ມັນໄປໄດ້ສະດວກ. ແຕ່ອັນນີ້ນະ ສະເພາະຄົນດຽວ ບໍ່ຕ້ອງມີອຸປະກອນດຳນ້ຳນະ, ກໍຍັງວ່າຄານໄປແບບນີ້. ແລ້ວພວກເຈົ້າຄິດເບິ່ງວ່າ ມື້ອື່ນມື້ຮືນີ້ຈະໃຊ້ອຸປະກອນດຳນ້ຳ ເພື່ອດຳຝານ້ຳເຂົ້າໄປ ເພື່ອຈະໄປຮອດໃຫ້ມັນໂຖງໃຫຍ່ຫັ້ນທ່ານຜູ້ຊົມ. ເຊິ່ງເປັນເລື່ອງທີ່ເວົ້າຕາມຊື່ວ່ານັບຖອຍຫຼັງແລ້ວແຫຼະ, ເຈັດຊີວິດທີ່ຄ້າງຢູ່ຫັ້ນນະ, ເຈັດມື້ນະ. ຄັນວ່າບໍ່ໄດ້ກິນເຂົ້າກິນນ້ຳ, ພວກເຈົ້າຄິດວ່າເຈັດມື້ ຖ້າເປັນພວກເຮົາເຈົ້າຂ້ອຍຊິຢູ່ລອດບໍ່? ກໍມີແຕ່ພາວະນາຫັ້ນແຫຼະທ່ານຜູ້ຊົມ. ແລ້ວກໍມີຂ່າວດີອີກຢ່າງໜຶ່ງ, ກໍປັດຈຸບັນນີ້ລັດຖະບານລາວເລີ່ມຕັດຖະໜົນເຂົ້າມາແລ້ວ, ເລີ່ມດຶງອິນເຕີເນັດມາໃຫ້ທີມງານກູ້ໄພໄທໄດ້ໃຊ້ແບບສະດວກສະບາຍ, ເລີ່ມຫາໂຮງຄົວເຂົ້າມາຄົວກິນ, ແຕ່ງຢູ່ຄົວກິນໃຫ້ຮຽບຮ້ອຍແລ້ວ. ແລະອີກຢ່າງໜຶ່ງຄືຂ່າວດີອີກຢ່າງໜຶ່ງກໍຄືສາມາດໄປຄົ້ນພົບປ່ອງທາງດ້ານບົນຂອງຖ້ຳ ວ່າສາມາດລົງໄປຮອດຖ້ຳໃຫຍ່ໄດ້. ມື້ອື່ນນີ້ຈະໃຫ້ຄົນໂລຍຕົວລົງໄປຄົ້ນຫາອີກບ່ອນໜຶ່ງ, ມີຄວາມຫວັງເພີ່ມຂຶ້ນມາອີກເປັນສອງທາງແລ້ວທ່ານຜູ້ຊົມ. ລາຍລະອຽດໃຫ້ທຸກຄົນໄປຊົມພາບບັນຍາກາດການກູ້ໄພຢູ່ໜ້າຖ້ຳວ່າເປັນໄປເປັນມາຄືແນວໃດ, ໃຫ້ທຸກຄົນໄປຊົມພ້ອມໆກັນເລີຍ. ໂຕນີ້ລະຈັ່ງລຳລຽງເຂົ້າໄປເຈົ້າ, ໂຕນີ້ລະຈັ່ງລຳລຽງເຂົ້າໄປເຈົ້າ, ໂຕນີ້ນີ້ເຂົ້າໄປກ່ອນ. ເອົາ ພາດໃສ່ບ່າເຈົ້ານີ້. ເອົາ ນີ້ ເອົາເລີຍເດີ ກາແຟນີ້ ເອົາເລີຍ. ໄວ້ແຕ່ເຂົາຫຼາຍ ເຂົ້າ ເພາະວ່າເວລາເຮົາມາ ເຮົາຊິໄດ້ເຮັດມາ ເຮັດມາເລີຍເດ້. ເອົາ ດຽວນີ້ອ້າຍນ້ອງທີມງານຂອງພວກເຮົາກຳລັງເອົາຈັກລົງເດີ, ເອົາຈັກລົງນີ້ ນີ້ກຳລັງເອົາຈັກລົງຖ້ຳ. ຜູ້ເອົາຈັກເຂົາໂລດ ເອົາ ຜູ້ຈະເອົາເຂົາເລີຍ ໄວ້ແຕ່ເຂົາຫຼາຍ. ທ່ານຫົວໜ້າ ທີມງານກຳລັງຊິລົງຕາມໆກັນໄປ ຈະເອົາອຸປະກອນລົງໄປໃນບໍ່ທັງໝົດ. ນີ້ເຄື່ອງອຸປະກອນ ນີ້ລະ ເອົາເຂົາເລີຍ ເຮົານະ ນີ້ນະ. ອັນນີ້ແມ່ນຕົວຈິງ ແມ່ນອາໄສ ເອົາຄົນລະອັນເຂົາເລີຍ ຜູ້ຊຳນານທາງຂອງຂອບເຂດບ້ານຂອງເຮົານີ້ ເປັນຜູ້ນຳທາງທີ່ເອົາໄດລົງໄປ. ເຫັນມັນຈຳເປັນຈະລາກ ດຽວ ໂຕນີ້ Idea, they will cut about the idea of the scuba inside. Yes, yes. They will bring the scuba tank regulator Good. into the end. Good. If the water rise up, they have a chance to. This one very important. Like, yes, then pump broke or something like this, then it's scuba for sure. ເພາະວ່າເຮົາມອງວ່າສິ່ງເນີ້ຍມັນເປັນຄວາມສ່ຽງລະຫວ່າງທີ່ເຮົາປະຕິບັດການລຳລຽງ ຫຼືການທີ່ເຮົາທີມເຂົ້າໄປໂດຍຮູ້ເທົ່າບໍ່ເຖິງການອະ ພໍຂ້າມໄປແລ້ວປຸບນ້ຳຮົ່ວອອກມາ ກໍເລີຍຕ້ອງສະແຕນບາຍຕົວນີ້ໄວ້ຄັບ ແລ້ວຕໍ່ມາເນີ້ຍກໍກັງວົນເລື່ອງຂອງວິທີການ ຊຶ່ງຖ້າເຮົາເຂົ້າສູ່ລັດຊອຍແລ້ວເນີ້ຍ ມັນໄມ່ມີ ນີ້ນະ FC ແຟນຄລັບ ແຟນຄໍໝໍລຳທັງຫຼາຍ ອາດຈະບໍ່ໄດ້ເຮັດຂ່າວຄາວກ່ຽວກັບໝໍລຳ ແຕ່ວ່າເລື່ອງນີ້ນີ້ມັນເປັນເລື່ອງທີ່ສຳຄັນລະດັບຊາດຂອງປະເທດລາວ. ຫຼາຍຄົນກໍອາດຈະບໍ່ສົນໃຈ ແຕ່ຮູ້ບໍ່ ພີ່ນ້ອງທັງລາວທັງໄທປັດຈຸບັນນີ້ ພາກັນຕີຂ່າວອຶກກະທຶກຄຶກໂຄມ ແລະ ແມ້ແຕ່ກະທັ່ງໂທລະທັດ ໂທລະພາບ ທີວີຫຼາຍຊ່ອງຂອງປະເທດໄທ ຕີຂ່າວກັນມາສອງສາມມື້ແລ້ວ. FC ແຟນຄລັບ ຢາກໃຫ້ພວກເຈົ້າຫັນມາມອງ ແລະ ຢາກຂໍຄວາມຊ່ວຍເຫຼືອພວກເຈົ້າ. ເຫັນຄລິບນີ້ແລ້ວ ຢາກໃຫ້ພວກເຈົ້າພາກັນກົດໄລກົດແຊໃຫ້ແດ່ເນາະ, ກົດໄລກົດແຊໄປຫຼາຍໆ, ຍິ່ງໃຫ້ຄົນຮູ້ຫຼາຍເທົ່າໃດ ຍິ່ງມີ ເຂົາເອີ້ນວ່າມີກຳລັງໃຈໃຫ້ກັບທີມງານກູ້ໄພໄທລາວຢູ່ໜ້າຖ້ຳຫຼາຍສ່ຳນັ້ນນັ້ນເອງ ທ່ານຜູ້ຊົມ. ໂອ້ໂຫຍ ຖ້າຫາກວ່າເຈບ່າວລາວພໍມີທຶນຊັບນະ ຢາກຈະໂອນເງິນໄປຊ່ວຍເຫຼືອເຂົາເຈົ້າ ຫຼືວ່າຢາກຈະເດີນທາງໄປຊ່ວຍເຫຼືອເຂົາເຈົ້າຢູ່ທາງໜ້າຖ້ຳພຸ້ນດ້ວຍຊ້ຳໄປນະ ທ່ານຜູ້ຊົມເອີຍ. ຄິດໃສ່ຕອນທີ່ 8 ປີຫຼັງເນາະ 13 ໝູປ່າ ຕອນນັ້ນວ່າໜັກໜ່ວງ ກໍຍັງບໍ່ໜັກໜ່ວງທໍ່ປະເທດລາວໃດ. ໝູປ່ານີ້ນະ ເກີດຢູ່ປະເທດໄທ ເຄື່ອງໄມ້ເຄື່ອງມືອຸປະກອນ ກູ້ໄພໄທກໍເກັ່ງກວ່າລາວຫຼາຍ. ເພາະສະນັ້ນແລ້ວກໍຖືວ່າດີກວ່າ, ແຕ່ອັນນີ້ນະ ທາງກູ້ໄພລາວກໍປະສົບການບໍ່ສູງ ອາວຸດຫຍັງກໍອຸປະກອນກະບໍ່ທັນສະໄໝ. ເພາະສະນັ້ນແລ້ວຕ້ອງອາໄສກູ້ໄພທັງຝັ່ງໄທ ແລະ ກະກູ້ໄພທາງຟິນແລນ. ຄັນຖ້າມື້ອື່ນນີ້ຍັງບໍ່ມີຄວາມຄືບໜ້າໃດໆ ຍັງບໍ່ສາມາດເຂົ້າຖ້ຳໄດ້ ກໍອາດຈະໄດ້ຕິດຕໍ່ຫາກູ້ໄພຈີນກໍເປັນໄປໄດ້. ຄລິບນີ້ເຈບ່າວລາວ ຂໍເອົາມາຝາກ ເອົາມາຕ້ອນ ເອົາມາອັບເດດ. ເຈັດຊີວິດນັ້ນມີຄຸນຄ່າ, ແຕ່ວ່າປັດຈຸບັນນີ້ຍັງບໍ່ຮູ້ຊະຕາກຳວ່າຍັງມີຊີວິດ ຫຼື ບໍ່ຍັງມີຊີວິດ. ທາງທີມງານກູ້ໄພໄທລາວບອກວ່າ ເຖິງວ່າໄປເຈີແລ້ວບໍ່ມີຊີວິດ ກະຍັງດີກວ່າທີ່ບໍ່ເຈີເລີຍ. ທ່ານຜູ້ຊົມ FC ແຟນຄລັບ, ສຳລັບຄລິບນີ້ລາທ່ານຜູ້ຊົມໄປພຽງສ່ຳນີ້ກ່ອນ. ສະບາຍດີ.